କାଏଁ ହେଲା ଯେ ତୁମେ ଆଜି ତମର ST ସ୍କୁଲକେ ଆଜି ବନ୍ଦ କରି ରଖିଛ? ମୁଖ୍ୟ ଉଦ୍ଦେଶ୍ୟ କାଣା? ମୁଖ୍ୟ ଉଦ୍ଦେଶ୍ୟ ଏଟା ହଉଛେ କି ଯେନ୍ NIOS ରେ ଟ୍ରେନିଂ କରୁଛନ୍, ଯେନ୍ମାନେ କି ପ୍ରାଇଭେଟ ସ୍କୁଲରେ ପଢୁଛନ୍, ଯେନ୍ମାନେ ବର୍ଷକ ଖାଲି 15 ଦିନ ପଢସନ୍, ଆର୍ 15 ଦିନ ଆସିକି ଆମର ଇନ ପଢସନ୍, ଆର୍ ବାକି ଟାଇମ୍ ସେମାନେ ସେ ପ୍ରାଇଭେଟ ସ୍କୁଲରେ ପଢେଇକରି ଏକା ଜବ୍ କରୁଛନ୍। ତ ସେମାନେ ଇହାନି କଣ୍ଟିନ୍ୟୁ ସାର୍ଟିଫିକେଟ୍ ମାଗିକରି OTET apply କରମୁ ବୋଲି କହୁଛନ୍। ଯଦି ସେମାନେ OTET apply କରବେ, ତାପରେ ସେମାନେ ନେକ୍ସଟ ଟାଇମ୍ SS ରେ ବି ପକେଇ ପାରବେ। କିନ୍ତୁ ଆମେ ଯେନ୍ CET ରେ ଯେନ୍ ଏଣ୍ଟ୍ରାନ୍ସ ଦେଇଛୁ, ସେ ଏଣ୍ଟ୍ରାନ୍ସ ଯେନ୍ ଦେଇକରି ଆସିଛୁ, ଆମେ ଏତେ ପରିଶ୍ରମ କରୁଛୁ, 2 ବରଷ ଇନୁ କଠିନ ପରିଶ୍ରମ କରିକି ଯେନ୍ ପଢୁଛୁ, ସେମାନେ ଯେନ୍ ଖାଲି 15 ଦିନ ପଢିକରି ଆମର୍ ସାଙ୍ଗେ ସମାନ ହେଲେ ଆର୍ ଲାଷ୍ଟକେ SS ରେ ଆପ୍ଲାଏ କରବେ ବେଲେ ଆମର୍ ଦୁଇ ଜଣଙ୍କର NIOS ଆମର ଆର୍ ଗଭର୍ନମେଣ୍ଟ CET ଭିତରେ କିଛି ଫରକ ନାଇଁ। ଲାଷ୍ଟକେ ଆମକୁ ବହୁତ ପ୍ରୋବ୍ଲେମ୍ ହେବା। ତ ସେମାନେ NIOS ରେ ଟ୍ରେନିଂ କରିକି ସେ ପ୍ରାଇଭେଟ ସ୍କୁଲରେ ହିଁ ରହୁନ୍, ସେମାନେ OTET ଦେଇ ନାଇଁ ପାରୁନ୍, ଇଟା ହଉଛି ଆମର୍ ଦାବି। ଇ ଦାବି ଆଜି କାହାର ଉଦ୍ଦେଶ୍ୟରେ କରୁଛ, କାହାକେ ଇ ଦାବି ଜଣାଉଛ? ଶିକ୍ଷା ବିଭାଗକେ ଜଣାଉଛୁ ଯେ ସେ NIOS ମାନଙ୍କୁ କଣ୍ଟିନ୍ୟୁ ସାର୍ଟିଫିକେଟ୍ ଦେଲେ ବି କି ନାଇଁ ଦଉନ୍, ସେଟା ସେମାନେ ଜାନୁନ୍, ହେଲେ OTET exam ସେମାନେ ଦେଇ ନାଇଁ ପାରୁନ୍। ଆଗାମୀ ଦିନରେ ଯଦି ତମର ଦାବି ପୂରଣ ନାଇଁ ହୁଏ, କେନ୍ ପ୍ରକାର ଭୂମିକା? ଆମେ ଆମର ଷ୍ଟ୍ରାଇକ୍ ଆହୁରି ରାଜ୍ୟବ୍ୟାପୀ। ରାଜ୍ୟ। ଆମେ ଷ୍ଟ୍ରାଇକ୍ କେ ଆମେ ଆଉ ଆଗକେ ବଢ଼ାବା ଲାଗି ଚେଷ୍ଟା କରିବୁ। ଭାଇ ଜଣେ କରବ ହେଲା।